ລາວບໍ່ກິນເຂົ້າໄດ້. ກິນໄໝນ້ອຍ? ອີນ້ອຍລາວວ່າຢາກ ອີ່ມແລ້ວ ອີ່ມແລ້ວຫາ. ໃຫ້ລາວມາອີກນະ ໃຫ້ລາວມາອີກນະ. ນ້ອຍໆ ຫາແດ່ ເອົາ ຫຍັບມາຈັກໜ່ອຍ. ນັ້ນແຫຼະ ເອົານ້ຳຫັ້ນ ເອົານ້ຳຫັ້ນ. ມຶງກັບເລີຍນະ ພໍ່ມຶງໃຫ້ມຶງຕະຫຼາດ 450,000 ມຶງກັບເລີຍ ມຶງໄປຫາ. ຕ້ອງພູດມາກ. ນີ້ບໍ່ຫອຍທີ່ວ່າມາເມົາບໍ່ເບື່ອນະ? ເຈົ້າ. ອ້າຍວ່າມັນເມົາຍ້ອນມັນຍັງນ້ອຍແລ້ວນີ້ ຈັກໜ້ອຍນີ້. ພໍ່ເນາະ ຄັນພໍ່ຕົ້ມຫອຍແຊບ. ເຮັດໄດ້ຄືວ່າຄິດຮອດພໍ່? ພໍ່ຕົ້ມຫອຍແຊບກວ່ານີ້. ເອົ້າ ນ້ອງນ້ອຍຕົ້ມບໍ່ແຊບບໍ່? ແຊບກວ່າກິນຢູ່. ໂອ້ຍ ເນາະ ນ້ອງນ້ອຍເປັນຜູ້ຕົ້ມ ບັດຄິດຮອດພໍ່ ເວົ້າໃຫ້ກູຕາຕ້ອມອີກແລ້ວ ໂອ້ຍ ເນາະ. ໂອ້ຍ ວ່າກິນຕຳກ້ວຍແລ້ວຄິດຮອດພໍ່ເນາະ ວ່າຕາຕ້ອມ. ເອົ້າ ສະບາຍດີ. ໂອ້ຍ ເອົ້າ ປີ້ງໝາ. ໂດຍ ສະບາຍດີທາງນີ້. ສະບາຍດີເດີ. ພໍ່ຈະດີເດີ ໃຫ້ປີ້ງຫຍັງ? ປີ້ງໝາ. ເຮີ້ຍ ຊ່ຳນີ້ ສາທຸ ກວດກັນ. ໂອເຄ ໂອເຄ ເອົາໄວ້ ເອົາໄວ້ ເອົາໄວ້. ນ້ອງພັດໄຊກິນໄດ໋. ກິນຍັງ ຍັງ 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 ຍັງ. ເອົາໄວ້ ເອົາໄວ້. ລາວກິນຢູ່ເຮືອນ. ກິນເຂົ້າພັດໄຊ ເຂົ້າຕົ້ມຫອຍ. ແກະໃຫ້ບໍ່? ໂອ້ ແກະແລ້ວ ບໍ່ແກະເບິດ. ຈັບ ຈັບ ຄົນເວົ້າຕິດອ່າງນີ້. ບໍ່ ເອົາໄວ້ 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 ບໍ່ແລ້ວມັນຊິເປັນ ນີ້ ເອົາ ເອົາ ເອົາໄວ້ ໄວ້. ດຽວໝູ່ວ່າບໍ່ກິນນຳ. ກິນ ກິນ ກິນ. ກິນບໍ່? ກິນກໍກິນນະ. ກິນແລ້ວເຈົ້າເປັນຄົນ ມັນບໍ່ແຊບເລີຍ ຕົ້ມນະ. ບໍ່ ຕົ້ມ ພໍ່ຕົ້ມແຊບກວ່ານີ້. ໄປ ໄປ. ອ້າວ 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 ມາພີ້ກະຕິກນະ ດຽວຊິຊື້ນ້ຳກ້ອນມາໃສ່ ມັນຄືຍາກຊາແທ້. ຕົ້ມແຕກ ເພາະວ່ານ້ຳກ້ອນກັບບັດຊື້ກໍຊື້ມາພ້ອມກັນຊີ້ນະ ພີ່ນ້ອງເນາະ. ບັດຍາມບໍ່ຊື້ກໍບໍ່ຊື້ນະ ກໍເລີຍແບບຕ້ອງມາເບິ່ງຕົວຈິງພຸ້ນນະ ພີ່ນ້ອງເອີຍ. ແລ້ວສະມື້ຊື້ມາພ້ອມກັນນະ ມັນບໍ່ມີບ່ອນໃສ່ ກໍເປື່ອຍຖິ້ມຊື່ຊີ້ນະ. ເຮັດໜ້ອຍແລ່ນໄປຊື້ ແລ່ນໄປແມ່ເຈົ້ານະ. ຂີ່ລົດເອົາກໍໄດ້ເນາະ ນ້ອຍເນາະ. ມາແລ່ນເລີຍ. ໂທ້ ແລ່ນເອົາເລີຍ. ໂທ້ ເຫັນຜີໃສ? ນີ້ດອກ ເວົ້າເອົາ ຜີບໍ່ມີໃນໂລກ. ໂອ້ຍ ແຕ່ຢ່າເວົ້າ ອີ່ຫຼີ. ເຫັນແລ້ວແມ່ເຖົ້າມັນບອກ. ເຈົ້າຈັບ ເຈົ້າຈັບໃຫ້ອ້າຍເບິ່ງເດີ. ເອົາ ວ່າຈັບຜີເຫັນມັນກໍຍັງ ຕໍໄມ້ເຕະນີ້ກໍຍັງບໍ່ເຊົາຕີນ. ຈັບມາໃຫ້ອ້າຍເບິ່ງ ຖ້າມັນມີ. ຈັບມັນຊິໄດ້ຕິ ຊິເມົາ ເຫັນມາແລ້ວ ຕໍໄມ້ເຕະກໍຍັງແລ່ນຄືເກົ່າຢູ່. ບໍ່ ສາຍຢ້ານຜີອະ. ໂອ້ຍ ບໍ່ແມ່ນ ຕໍໄມ້ເຕະ ຕໍບັກໃຫຍ່ ເຈັບຕີນ ຍັງແລ່ນ. ຄວາມຄິດມັນຈິນຕະນາການໄປຊື່ ເອົາເລີຍ ມາລີ້ຢູ່ດີໆ ເຮົາກໍຢູ່ທາງຫຼັງເພິ່ນ ເຮົາຢູ່ທາງຫຼັງໝູ່ເຮົາອີກຄົນໜຶ່ງ ເຮົາຢູ່. ບໍ່ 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 ເຫັນແທ້. ຄວາມຄິດປຸງແຕ່ງຈິນຕະນາການ. ໄປເບິ່ງນຳກັນມື້ແລງ. ເບິ່ງຢູ່ໃສ? ຢູ່ເຮືອນ ໄປ ຢູ່ເຮືອນນ້ອງ ຢູ່ເຮືອນນ້ອງເຮົາຢູ່ເດ້. ເອົາແມ່ ພໍ່ຊ່າງກິນເຂົ້າ ກິນແລ້ວຊະ. ພໍ່ຊ່າງນັ່ງໜຽວ. ຈັ່ງໃດຄືວ່າພໍ່ຊ່າງນັ່ງໜຽວເອີຍ? ພໍ່ຊ່າງລາວບໍ່ກິນເຂົ້າໄດ້. ກິນໄໝນ້ອຍ? ອີນ້ອຍລາວວ່າຢາກ ອີ່ມແລ້ວ ອີ່ມແລ້ວຫາ. ໃຫ້ລາວມາອີກນະ ໃຫ້ລາວມາອີກນະ. ນ້ອຍໆ ຫາແດ່ ເອົາ ຫຍັບມາຈັກໜ່ອຍ. ນັ້ນແຫຼະ ເອົານ້ຳຫັ້ນ ເອົານ້ຳຫັ້ນ. ປີນຂຶ້ນໄປເອົາໂລດ ເອົາສູງໆເດີ. ເປັນຈັ່ງໃດ ຄືວ່າເອົາສູງໆ? ເປັນໄຂ້ສູງ ເປັນໄຂ້ສູງ ຕ້ອງຂຶ້ນຕົ້ນໄມ້. ເປັນໄຂ້ສູງ ກິນຕົ້ນໄມ້. ເບິ່ງ ມັນຄືມັນໄດ້ແທ້ ຄືວ່າເມົາແທ້ ຄືວ່າເມົາແທ້. ເອົາ ພີ່ນ້ອງເນາະ ຈັ່ງໃດກໍຂໍກາບທັກທາຍສະບາຍດີເດີ ພີ່ນ້ອງເດີ FC ກັນເບິດສູ່ຜູ້ສູ່ຄົນ ພີ່ນ້ອງເອີຍ. ນີ້ ບໍ່ວ່າ ຢູ່ທາງຝັ່ງລາວຝັ່ງໄທ ຫຼືວ່າທາງຕ່າງປະເທດນຳ ກໍຍິນດີຕ້ອນຮັບເຂົ້າສູ່ຊ່ອງຂອງບ່າວຕ້າບ້ານເຮົາຄືເກົ່າເນາະ. ກະ ມື້ນີ້ຊິຊີມຕົ້ມຫອຍຜີເບື່ອ ຕົ້ມຫອຍຜີເບື່ອ. ຊີມຫຼືແຈ່ວ? ແຈ່ວບໍ່ ແຈ່ວນີ້ ຢ້ານມັນເຄັມ. ເປັນຈັ່ງໃດ? ຢ້ານມັນເຄັມ. ກິນເກືອແລ້ວຈະໄປເປັນ ບໍ່ໝັ້ນໃຈບໍ່? ສາຍຟ້າເລີ່ມບໍ່ໝັ້ນໃຈ ສີມືນ້ອງນ້ອຍ. ດີແລ້ວຈະໄດ້ກິນອັນສີມືນ້ອງນ້ອຍນັ້ນ ລາວເວົ້ານັ້ນ ນ້ອງບີ້ຄືຜູ້ຊາຍຄົນແລກທີ່ໄດ້ກິນສີມືລາວ. ມາ ມີນ້ຳປາກິນບໍ່? ເປັນໂລກໄຕເລີຍ. ມັນຄືເຄັມແທ້ວະ. ເຄັມບໍ່? ຕົວໜ້າເພິ່ນຢ່າພາເວົ້າ. ແຊບ ຍ່ອງກິນໃຫ້ເປັນແລ້ວ. ນັ້ນຢູ່ເວີຍ. ແຊບເລີຍເນາະ. ພໍ ມື້ນັ້ນລົດໄຖມັນໄຖນາເດີ ມັນໄຖນານີ້ ມາແມ່ນເຂົ້າມາ. ນີ້ແນ່ ໃຫ້ປ້າຕາແນ່. ໄດ້ດອກ. ເຈົ້າບໍ່ກິນບໍ່ເຂົ້າ? ເອົາ ກິນເລີຍ ມາແມ. ໄປໃຊ້ພໍ່ໄຖ ຂັບລົດໄຖແລ້ວ ແລ້ວໄປໃຊ້ຄວາຍໃຊ່. ໄຖຄວາຍໄດ້ຢູ່. ໄດ້ ມັນໄປໄຖນີ້ແລ້ວແລ້ວ. ຄົນເຮົາມັນເກັ່ງບໍ່ຄືກັນເດ້. ໄຖນ້ອຍອັນໄຖ ນ້ອຍມັນເປັນໄດ ບໍ່ເປັນ. ນັ້ນແຫຼະ ຢູ່ນຳ ຫງາຍຫຼັງເດ້. ເລື້ອຍເດີ ຢູ່ບໍ່ນ້ອງນ້ອຍ ຢູ່ບໍ່? ຮະ? ຢູ່ນຳເອື້ອຍ. ເຈົ້າກໍເອີ້ນລາວລະໄພ້ເລີຍ. ແມ່ນບໍ່ລະ ລະໄພ້ບໍ່ເອີຍ? ລາວເວົ້າຖືກຢູ່ບໍ່ລະບັດ? ຫຶ? ມື້ນີ້ບໍ່ໃຫ້ເພິ່ນເມືອນຳມື້ນີ້. ບໍ່ໃຫ້ເມືອ. ບໍ່ໃຫ້ເມືອ. ຢູ່ນຳພໍ່ເດີ. ນີ້ຈອງໄວ້ບັດນີ້. ແມ່ໂທມາກໍຢູ່ນຳພໍ່ພີ້ເດ້. ຢູ່ບ້ານນາແພກພີ້. ຢູ່ທາງ ຢູ່ພຸ້ນ. ແມ່ເຈົ້າໂທມາຫຼິ້ນຢູ່ບໍ່? ໂທມາຫາພໍ່ ບາງຢານີ້ກໍໂທມາ. ເອີ ວ່າຈັ່ງໃດລະ? ລາວບອກໃຫ້ເມືອ. ລາວບອກໃຫ້ເມືອເຮືອນ. ບອກໃຫ້ເມືອເຮືອນ ເມືອເອົານ້ອງຢູ່ເຮືອນ. ເມືອເຮືອນໄປທາງພຸ້ນ. ເອີ. ດີລະພີ່ນ້ອງເອີຍ ຮູ້ຈັກກັບພໍ່ຊ່າງ. ພໍ່ຊ່າງລາວບັດເປັນບັງເອີນຄົນແພງເດັກນ້ອຍ. ຄົນມັກແພງເດັກນ້ອຍ. ລາວບໍ່ມີລູກບໍ່? ບໍ່ມີລູກ. ລາວບໍ່ມີລູກ. ແຕ່ຂະໜາດນ້ອງນ້ອຍ ຕົວນ້ອຍໆ ລາວຍັງແພງພໍ່ຊ່າງເນາະ. ລາວແພງເດັກນ້ອຍແລ້ວພໍ່ຊ່າງ. ໄປແລ້ວໃຫຍ່ແລ້ວ ລາວບໍ່ແພງ. ໄອ້ນ້ອຍໄດ້ໃຫຍ່ແລ້ວ. ຍັງນ້ອຍຢູ່. ບັດເພິ່ນ ນ້ອຍ ບັດເພິ່ນໄປມື້ໜ້າ ຢ່າເຄີຍເຮັດບຸນເຮັດຄຸນ ນ້ອຍຊື່ໆ ກໍໂຕໃຫຍ່ເລີຍ. ຢ່າຊິລືມເພິ່ນໄດ້ ພໍ່ໃຫຍ່ ໃຫຍ່ເພິ່ນແລ້ວເພິ່ນວ່າ. ແມ່ຍັງພໍ່ເຮົານີ້ແຫຼະ ໄປລືມເພິ່ນບໍ່ໄດ້ເດ້. ລືມບໍ່ໄດ້ດອກ ມີຄລິບເປັນຫຼັກຖານຢູ່. ລືມກວ່າ. ເປັນຫຍັງ? ເອົາຄລິບໄປເບິ່ງ. ລ້ຽງເພິ່ນນະ ໄປລ້ຽງເພິ່ນນະ ວ່າຄັ້ງໜຶ່ງລາວເຄີຍມາຮ່ວມກັນ. ຖ້າມື້ໜ້າເຈົ້າເປັນປະທານບໍລິສັດກໍຢ່າລືມບ່າວເດີ ລືມອ້າຍເດີ. ໂອ້ ວ່າໃຫຍ່ເວົ້າບໍ່ໄດ້ເດ້ ດຽວນີ້ 50 20 ປີ. ບາງທີລົດ ແມ່ຍັງຊິເອົາໄປໄທຢູ່. ບາງທີລົດໄປເປັນ ແມ່ນຫຍັງວ່າປະທານກູ້ເຮັດໄດ້. ເປັນອັນປະທານບໍລິສັດເນາະ. ລືມໄວ້ເພິ່ນໄດ້. ນ້ອງນ້ອຍກໍໃຊ່ວ່າ ເອີ ໄດ້ຜົວເຖົ້າແກ່ຈີນລ່ຳລວຍ ກໍໃຫ້ຄິດເຫັນແດ່ເນາະ ວ່າຄັ້ງໜຶ່ງເຄີຍມາຢູ່ກະຕຸບກະຕູບ ແລ້ວກໍນັ່ງຖ່າຍຄລິບຊຸມແຊວກັນຊີ້ນະ. ບອກຜົວແດ່ວ່າ ເອີ ນັ້ນເດີ ເພິ່ນເຄີຍມາຖ່າຍຄລິບຊ່ວຍເຫຼືອນັ້ນນີ້ເດີ. ເວົ້າໄວ້ເດີພີ່ນ້ອງເນາະ. ເອີ ຢ້ານນ້ອງນ້ອຍລືມ ຢ້ານນ້ອງສາຍຟ້າລືມ. ອັນລາວບໍ່ບອກ ເອົາລາວຕົກຕຽງໂລດເດີ. ອ້າວ ເຈົ້າແນມເຫັນບໍ່ອະນາຄົດ? ແນມບໍ່ເຫັນໃດ. ໄປຫາມາແຫວ່ກັນ. ແຕ່ຄົນຂໍທານເພິ່ນຍັງເປັນມະຫາເສດຖີໄດ້. ເນາະ. ລາງວັນທີໜຶ່ງມັນບໍ່ໄດ້ປານີໃຜໃດ. ບັດຢາກຖືກ. ມີ ຮອດຫຍ້າຮອດຄາວໃຫ້ມັນ ຮອດຫຍ້າຮອດຄາວ ລາງເທື່ອຜູ້ທຸກເປັນຜູ້ມີກໍມີ ມັນປ່ຽນກັນ ຢ່າລືມອ້າຍແລ້ວກັນ ບຸນວາສະໜາ ເອົາ ຊິລືມຄົນໜຶ່ງ ລືມໃຜ? ລືມຫົວຕີນ ກິນເຂົ້າຕົ້ມຫອຍເດີຄັບອ້າຍ ບ້ານລຸງນ້ອຍ ອ້າຍເພິ່ນ ໂອ້ຍ ມື້ນີ້ສົງໄສນ້ອງນ້ອຍຊິມີຂ່າວດີອີກແລ້ວ ມັນມີຂ່າວດີແບ່ງນຳ ເນາະ ເຈົ້າໄດ້ 200,000 ແຫຼະ ເຈົ້າໄປແບ່ງເອື້ອຍ ເອົາ ເຈົ້າກໍຕ້ອງແບ່ງເຮົາອີກ ເຈົ້າກໍ ເຈົ້າຕ້ອງໄດ້ຫຼາຍກວ່າເຮົາ ນ້ອງໃໝ່ 200,000 ຊ່ຳຊິກິນຂະໜົມນີ້ ມື້ອື່ນຍັງບໍ່ມາອີກ ມາຄືເກົ່າ ມື້ອື່ນຍັງບໍ່ມາແລ້ວຫວາ ມາຄືເກົ່າແຫຼະ ເນາະ ສະພາເນາະ ປານນັ້ນເວົ້າກັບພໍ່ຊ່າງ ໂອ້ຍ ແຕ່ເຊົ້າມານີ້ກິນສີ່ຫ້າເທື່ອແລ້ວເນາະ ກິນຫຼາຍລ້ຽງໄຫວບໍ່? ເພິ່ນຜູ້ໃຫຍ່ ເພິ່ນເປັນພໍ່ລ້ຽງໂຕ ຄັນອ້າຍບໍ່ຕິວ່າບ້ານອ້າຍໄກ ອ້າຍພາໂຕເມືອຢູ່ນານຳເດີ ເມືອຢູ່ນານຳເຖົ້າພໍ່ ໄດ້ ດຸແບບນີ້ ເພິ່ນລ້ຽງ ບ້ານພີນພຸ້ນນະ ຢູ່ທາງຊິໂນພຸ້ນແຫຼ້ວ ໄກໂພດ ອັນນັ້ນວ່າມັນໄກຫວາ ໄກ ຮະ ໄກ ໂອ້ ຢູ່ພຸ້ນໄຖໄຮ່ໄຖນາຄູ່ມື້ ຍິງກະໂປະກະປອມ ເຂົາຍິງແມງແຄງ ແມງແຄງກໍມີນະ ໄມ່ເປັນໄລ ຢ້ານມັນໄກວ່າ ຢ້ານໂຕຄິດຮອດ ທາງນີ້ຢ້ານໂຕໄຫ້ອອກມາ ໂອ້ຍ ເຮົາໄປໃສກໍບໍ່ເຫັນໄຫ້ ອ້າຍມີຫຼານຊາຍອີກຜູ້ໜຶ່ງ ທຳເຈົ້າ ທຳເຈົ້າ ຫຼານບໍ່ນິ້ວເຮົາກໍຍັງຕິດມາເລີຍ ຫຼານບໍ່ນິ້ວກໍຍັງຕິດເຮົາເລີຍ ຍັງຊ້ຳໄດ້ ເຮົາໄປບໍ່ຮອດມື້ ເຮົາໄປສອງມື້ ຫຼານມັນຍັງຕິດເຮົາເລີຍ ໄປບໍ່ລະ? ຮະ? ໄປໃສ? ພຸ້ນແຫຼະ ໄປນອນຢູ່ນາອ້າຍ ໄປ ໄປນອນເບິ່ງຈັກທິດໜຶ່ງເນາະ ໂດຍ ມັນຕົກກ້າດຳນາເປັນແຫຼະ ເປັນ ຈັ່ງໄລ່ ຈັ່ງໄລ່ພິເສດໃຫ້ ເປັນດຳນາກະ ປີນີ້ມາຂໍເຫື່ອຂໍແຮງທັງນ້ອງນ້ອຍພີ້ແຫຼະ ປີ ຫາຄົນໃຫ້ເດີນ້ອຍເດີ ຍາມດຳນານະ ມາແກ່ເອົາ ໂຢ ບໍ່ມີຄົນດຳເດ້ ເອີ ເຈົ້າບໍ່ ເຈົ້າຕັດລະຕິ ເລັບຕີນເຈົ້າ ເຈົ້າເອົາມີດຕັດເລັບຕີນ ອີ່ມບໍ່? ຖ້າບໍ່ອີ່ມໃຫ້ເອື້ອຍເພິ່ນເອົາມາໃຫ້ອີກ ເອົາບໍ່? ເອົາ ເຈົ້າ ເຈົ້າ ອີ່ມລະ ອີ່ມລະ ມັນເບິດແມ່ ນີ້ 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 ຈະຕ້ອງກິນໃຫ້ເບິດກ່ອນ ແຕ່ວ່າຈະຢາກເດ້ ຢາກແລ້ວເນາະ ໄວ້ກິນຕົ້ມຫອຍຕັ້ງແຕ່ສົງການ ຮະ ເປັນສົງການພຸ້ນ ເອົານ້ອງຕອນພໍ ໂລດ ພໍກະເທີນນະ ເອົາເບິດເລີຍເນາະ ເອົາ ຈະໄປເອົາໃຫ້ເຈົ້າຕົວນີ້ ບໍ່ ປິດໃນຖ້ວຍ ປິດໃນຖ້ວຍຮະ ເຮົາກິນຄັບອີກ ຄຳຄຳແຄະ ບ້ານນ້ອງຟ້າຈະຈັກບໍ່? ນ້ອງນ້ອຍຈັກບໍ່? ບໍ່ ເຮືອນນ້ອງຟ້າຈັກບໍ່? ນີ້ ຕ້ອງເບົາໄລ ຕ້ອງເບົາໄລເນາະ ເຂົາເບົາໄລ ເຂົາເບົາ ເພິ່ນກາຍໄປແລ້ວ ເຂົາເຈົ້າສົ່ງໄປໃຫ້ເພິ່ນ ໄປແລ້ວ ເອົາໄປແລ້ວ ກະແດດອ່ອນໜ້ອຍໆ ແລ່ນອອກມາ ລູກແກ້ວໄປ ໄປ ໄປ ລູກແກ້ວຈະບໍ່ໄລ່ໄປແລ້ວ ເອົາແກ້ວພີ່ນ້ອງເນາະ ແມ່ບອກແກ້ວແພ້ລົດປະສານນີ້ ລົດປະສານລົດມັນແຮງ ພາເອົາລົງປ່າຖອດຖີບກໍໃຫ້ດອນໜຶ່ງເລີຍ ຖືກເນາະ ລົດແຮງເນາະ ຄັກເລີຍ ມັນອີ່ມ ຈັ່ງໃດ ມັນອີ່ມແຫຼະ ຊິປ້ອນຫອຍນ້ອງນ້ອຍ ເອົ້າ ໂອ້ຍ ແມ່ນບໍ່ ຫອຍອອກເລີຍ ບໍ່ໄດ້ ຍັງ ຍັງເນາະ ເອົາ ກູຕາຍ ເອົາ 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 ຈີ້ມໃຫ້ເພິ່ນລະ ຈີ້ມໃຫ້ເພິ່ນລະ ໂອ້ຍ ຂີ້ມັນ ນ້ອງນ້ອຍໂດນຫຼອກ ເຈັບອີກລອບສອງ ອີ່ມແລ້ວ ຊິສະຫຼົບເທົ່າໃດແຮ່ງຊິເປັນຕື່ມ ໄດ້ນ້ອງສອງຕອນໜຶ່ງກິນໃຫ້ເບິດ ແລະ ກິນອັນເບິດ. ແລ້ວແຫຼະຄລິບ ສອງຄລິບ ຄລິບນີ້ FC ວ່ານ້ອງນ້ອຍໄມ່ເໝືອນເດີມ ນ້ອງໜ້າຈະເມື່ອຍມາກ ໜ້າຈະເມື່ອຍ. ນ້ອງສາຍຟ້າເດ້ ບໍ່ເມື່ອຍບໍ່? ເມື່ອຍ ບໍ່ເຫຼືອ ບໍ່ເຫຼືອ. ອ້າວ ເຮີ້ຍ ຫຍັງ ຮັງບົ້ງໄດ້ເນາະ. ບໍ່ໄດ້ ມັນແກະກາບອອກເລີຍ. ຈັກວ່າມີຫຼາຍໂຕ ຈັກເບິ່ງ. ນີ້ນະ ນ້ອຍໂຕນີ້ມັນຍັງມີບໍ່ຢູ່. ລອງເບິ່ງດູ. ມັນຂົນອັນໃດໄປຍຸດນະ. ບົ້ງຫຍັງເນາະ ເນາະ ຄືເປັນຈັ່ງຊີ້ເນາະ. ເອົາບົ້ງຂົນເດ້ ແຕ່ວ່າເປັນດ້ວງບໍ່ຈັກ. ຄ່ອຍໆ ຄ່ອຍ ໆ ຕິດແດງນະ ລະວັງໄດ໋. ມີບໍ່? ມີເດ້ ດັກແດ້ ເອົາມາອີກ ອ້າຍຊິກິນ. ນີ້ ໃສ່ຜັກ ດັກແດ້. ເອົາອີກນະ ເອົາ ຊັ້ນເປັນດັກແດ້ອ້າຍກິນໄດ້. ແມ່ນ ນັ້ນໆໆໆໆ ເບິ່ງເດີ ຕົກຂາກະຕຸກນະ ມີບໍ່? ບໍ່ມີ ນີ້ຖ້ວຍນີ້ ບໍ່ມີ. ໂອ້ ມີແຕ່ອັນບ່ອນ ບໍ່ມີດັກແດ້ ເບິດແລ້ວເນາະ. ຜູ້ມັນບໍ່ອີກເຖິງ ໂອ້ ເປັນລາຍຢູ່ເດ້ພີ່ນ້ອງ ເປັນກາບ ເປັນກາບຢູ່. ນ້ອຍ ຈະຂຶ້ນໄປເອົາໄໝ? ຂຶ້ນບໍ່ໄດ້. ເປັນຈັ່ງໃດສາວນ້ອຍອັນນີ້? ອັນທາງນີ້ເພິ່ນຍັງຊິຖ່າຍຢູ່ບໍ່ນີ້? ແຫ້ງແລ້ວຕິ? ແຫ້ງແລ້ວຕິ? ໂອ້ ໂກບເລີຍ. ຂາວຈົວະ ບໍ່ຊ່າງ ທາຂ້າງດຽວບໍ່ສີນີ້? ບໍ່ໄດ້ ທາຂ້າງດຽວບໍ່ສີນີ້? ຂ້າງດຽວ ວ່າແຜ່ນໄມ້ໄດ໋. ຢ້ານວ່າທາເບິດສອງດ້ານ ຊິໃຫ້ນ້ອງສາຍຟ້າຈັດການ. ໃສ່ຖົງນະ ຄືບໍ່ເອົາໄວ້ເງິນນະ? ບໍ່ມີຖົງ ຊິກຳໄວ້ນັ້ນເດ. ໄປ ຫັ້ນ ຝາກໄວ້ໃຫ້ພໍ່ຊ່າງ ໄປແລ້ວກະທວງເອົາ. ຊິກຳໄວ້ຍັງບໍ່ຂາດແລ້ວ ລູກຊາຍໝານນະ. ຂ້າໄປຊື້ນ້ຳກ້ອນນະ ເຈົ້າໄດ້ເປັນຄົນອອກ ຂ້າຊິເປັນຄົນກິນ ວ່າດອກ. ດຽວຊື້ມາໃສ່ໃຫ້ດອກ. ມື້ແລງຊິຂຶ້ນໄມ້ອັນໂຕນີ້ ຫຼືໄມ້ອັນແປ້ນໂຊລາ? ເຫັນໄມ້ໂຊລາ ໃກ້ແລ້ວພີ່ນ້ອງເນາະ ໃກ້ແລ້ວ ໃກ້ຊິສຳເລັດແລ້ວ. ນີ້ກໍເອົາຄັກແລ້ວເນາະ ໜ້າຄືອຶ່ງຄັກ. ເນາະ ເບິ່ງໄປເບິ່ງມາຄືກັນເນາະ. ດຽວເປັນອ້າຍເປັນນ້ອງກັນຄັກຢູ່ເດ້. ມັນກໍຄັກກໍຊ່ຳກັບແມ່ຊຸກ ແມ່ຊຸກກັບສາຍຟ້າ ຄືກັນອີກ. ເພິ່ນເວົ້າຢູ່. ຕະກີ້ວ່າເພິ່ນຫາລົງມາມື້ນີ້ ບໍ່ແລ້ວວ່າເຮົາມາແຕ່ດົນແລ້ວ ເພິ່ນວ່າ ປາດໂທ້ ວ່າມາລ້ຽງນ້ອງຊ່ອຍແມ່ສຸກບໍ່ວ່າ. ສາຍຟ້າບໍ່ໄດ້ຂີ້ໄຫ້ບໍ່ກາງຄືນ? ບັດຍາມເພິ່ນ ເຈົ້າລ້າງຢູ່ບໍ່? ຮະ? ຈົກໃຜຈົກກ່ອນ ພໍ່ເຖົ້າບໍ່ ຫຼືເຈົ້າ? ໃຜເນາະເປັນຄົນລ້າງ? ເພິ່ນນອນເວັນສາມເທື່ອ. ນອນເວັນສາມເທື່ອພຸ້ນ. ເມື່ອວານນີ້ບໍ່ມີໃຜ ເພິ່ນລົງຮຽນເບິດ ເຮົານອນດິ. ງານເຂົ້າ. ງານສຸກກັບ ນອນບໍ່ ທັບເຄື່ອງບໍ່? ນອນໃຜນອນມັນລະ. ກາງເວັນຊີ້ກໍບໍ່ໄດ້ຄ່ອຍແອບບໍ່? ຕັ້ງບຸນເຈົ້າອີ່ຫຼີເນາະ ພໍ່ຊ່າງເນາະ. ມີແຕ່ຕື່ນມາກິນນົມ ບໍ່ກິນແລ້ວມັນກໍຫຼິ້ນຢູ່ນະ. ບໍ່ ລູກຂ້ອຍລ້ຽງແຕ່ລະຄົນ. ເພິ່ນເວົ້າຄົນມີບຸນໃດພີ່ນ້ອງເນາະ ອັນລ້ຽງລູກລ້ຽງເຕົ້າ ບໍ່ຮ້ອງບໍ່ໄຫ້ ບໍ່ຫິວແຕ່ຢູ່ແຕ່ນອນນຳນີ້. ໂອ້ຍ ແມ່ສຸກເພິ່ນມານອນ. ດຽວຈະໄປຫຼິ້ນມັນໜ້ອຍ ເພິ່ນຊິຮ້າຍ ທາງຢູທູບເພິ່ນຊິຮ້າຍຈັກໜ້ອຍມາ. ມາ ຍັງອັນເອົາໄວ້ ດັກແດ້ນີ້ ວ່າຂອງດີຂອງພໍ່ຊ່າງ ເອົາໄວ້ ເອົາ. ບໍ່ແມ່ນຂອງດີ. ໂອ້ ນັ້ນແລ້ວ ຈີ່ນົວຄັກຄືຫຍັງນີ້. ໂອ້ ຕົວລະພັນ ມືເຈົ້ານະກໍຖິ້ມແລ້ວ. ນັ້ນແຫຼະວ່າໃຫ້ພໍ່ຊ່າງໄວ້ນະວ່າ. ໂອ້ ອ້ ມັນຈະໄດ້ບໍ່? ສອງໃບພຸ້ນໃດຫາ ຢ່າງໜ້ອຍກຳໄປກຳມາກໍເຮັດລືມແລ້ວກໍແລ້ວ. ເຫັນບໍ່ບຸນທະວີ ຖິ້ມໄປຖິ້ມມາແລ້ວກໍຖິ້ມ. ໃຊ່ ຈັກຈັ່ງໃດ. ເອົາໄວ້ ຄວາມແມ່ເຈົ້າ ອ່ານແລ້ວບໍ່ ຟັງແລ້ວບໍ່ ຂໍ້ຄວາມແມ່ເຈົ້າ? ຍັງ. ອໍ ໄປ ອ່ານໄປກໍມີປະໂຫຍດ. ອໍ ເປັນໄດ້ໃດ? ມີປະໂຫຍດ ຊ່າງເວົ້າເຖາະລູກ. ມີ. ຜູ້ໃດມີປະໂຫຍດກວ່າກັນ ເວົ້າມາ. ມີເບິດ. ມີເບິດ. ເປັນໄດ້ໃດຄືວ່າບໍ່ມີປະໂຫຍດເນາະ? ເອົ້າ ເຮົາບໍ່ໄດ້ໄປເບິ່ງ. ເອີ ເຮົາກໍບໍ່ມີປະໂຫຍດ. ຈັກວ່າລາວບອກວ່າ ເບິ່ງເດີ ອັນ ເມືອໄຖຫຸດນາເດີ ບໍ່ຈັກ. ໂອ້ຍ ຜູ້ເຖົ້ານີ້ມັນຊັດ ໄປຈູດໄຟອູດໝູ່ບາດນີ້ ຂຶ້ນຫຼັງຄາ ເນາະ ຂຶ້ນພຸ້ນແລ້ວ. ບາງແນ່ຈູດໄຟແລ້ວພາກັນໄປນອນບາດ ຜູ້ນັ້ນນອນແຈນັ້ນ ຜູ້ນັ້ນນອນແຈນັ້ນ. ເຂົາວ່າມັນບໍ່ຮ້ອນບໍ່ພໍ ຂຶ້ນເທິງຫັ້ນ ຂ້ອຍວ່າຊິຂຶ້ນໄດ້ໃດ 2 ໂມງບ່າຍໂມງຍັງບໍ່ຂຶ້ນເລີຍ. ຈະໄດ້ເຮັດເສັດຂຸດກ້ອຍບາດນີ້ ດັງໄຟອູດກັນເນາະ. ດັງໄຟອູດ ເຮົາຈະໄດ້ຊິໄປລັກອູດຄືຈະໄດ້ເວດ. ຄັກອີ່ຫຼີ. ເຮົາຊິຈູດ ເຮົາຊິອູດເທິງຫົວລາວ ມັນໄໝ້ປ່າເລີຍ. ໄໝ້ປ່າເລີຍຕິ. ບໍ່ຂຽດຫ້ອງ ຝົນຊິຕົກບໍ່ຈັກ. ເອົານັ້ນ ເອົານັ້ນ ແວດໆຢູ່. ບໍ່ໄດ້ໄປຫາເຫັດປວກເລີຍຕິນ້ອຍ ມື້ເຊົ້ານີ້ຕິ. ຈັກວ່າອອກພືດຢູ່ຈັກເນາະ. ວ່າລາວນອນ ລາວນອນຫາໄດ້ຕື່ນກີ້ນີ້. ເອີ ອັນນີ້ບໍ່ທັນດອກເບິ່ງນີ້ວ່າ ຫາຫຍັງ. ບັດຖ້າແມ່ກໍບໍ່ໄດ້ມາສົ່ງເລີຍບໍ່ມື້ເຊົ້ານີ້. ຈັກວ່າລາວໄດ້ຢູ່ຈັກຢູ່ນາເນາະ ໃຜກໍບໍ່ໄດ້ອອກຈອບເບິ່ງ. ໄດ້ເດ້. ໄດ້ບໍ່? ໄດ້ຢູ່. ຂຶ້ນແລ້ວບໍ່? ຕຽມປະຕິບັດງານ ຕຽມປະຕິບັດງານ. ໄມ່ມີຕັງນະຈ້າ ໄມ່ມີຕັງນະຈ້າ ຊິເບີກແລ້ວເນາະ. ໂອ້ ຂໍເບີກຕັງນະເພື່ອນ. ເບີກແລ້ວ ມື້ນີ້ເບີກແລ້ວ. ບໍ່ເບີກເຫັນໄດ້ ບໍ່ມີນ້ຳມັນແລ້ວ. ນີ້ເດີແມ່ເຈົ້າເດີ. ສົ່ງຂໍ້ຄວາມມາຫາພໍ່ຊ່າງນີ້. ໃສ່ ຟັງເບິ່ງ. ຂ້ອຍລະຜົວຢູ່ ເປັນຫຍັງແມ່ເຈົ້າຄົນໄທບໍ່ລູກ ຄົນລາວ? ໃຊ່ ໃຊ່. ລາວຄືວ່າແນວໃດ ຄືເວົ້າ ເວົ້າໄທຈ້ອຍເລີຍ. ເບິ່ງຫັ້ນ ໃສ່ຫູແມ່ ຕົວໃດ ຕົວນີ້ບໍ່? ເອີ ແມ່ນບໍ່? ຕົວໃດ ຕົວໃດວະ? ນີ້ບໍ່? ບໍ່ແມ່ນ ເອີ ແມ່ນລະ. ນີ້ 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 ນີ້ເດີ ນີ້ເດີ. ບໍ່ຊິເລັ່ງສຽງຂຶ້ນກ່ອນ. ມຶງກັບເລີຍນະ ເອີ ພໍ່ມຶງໃຫ້ມຶງຕະຫຼາດ 450,000 ມຶງກັບເລີຍ ມຶງໄປຫາ. ເອີ ບໍ່ຕ້ອງພູດມາກ. ເອີ ກັບໄປໃສ ກັບໄປໃສ? ໃຫ້ກັບໄປໃສເດີ ຟັງເດີ ຟັງໄວ້ເດີ. ກັບເລີຍນະ ພໍ່ມຶງໃຫ້ມຶງຕະຫຼາດ 450,000 ມຶງກັບເລີຍ ມຶງໄປຫາ. 450,000. ມຶງບໍ່ຕ້ອງພູດມາກວ່າ ແມ່ໄທບໍ່? ລາວໃຫ້ເຈົ້າກັບໄປໃສ? ນີ້ເຮົາກໍບໍ່ຮູ້. ໂອ້ ນາບຸນທະວີ ໄປແລ້ວກໍແຫ້ວຄືເກົ່າ. ນີ້ ນີ້ ເອົາບາດໜຶ່ງ. ກັບເລີຍນະ ພໍ່ມຶງໃຫ້ມຶງຕະຫຼາດ 450,000 ມຶງກັບເລີຍ ມຶງໄປຫາ. ເອີ ບໍ່ຕ້ອງພູດມາກດອກວ່າ ຈະເວົ້າຫຍັງກັບແມ່ເຈົ້າວ່າ. ແລ້ວຂ້ອຍວ່າໄດ້ແມ່ໄທ ບໍ່ເວົ້າ. ໄທ. ໂອ້ ໄປຢູ່ດົນແລ້ວເນາະ. ລືມບໍ່ໄດ້ແລ້ວ. ໄດ້ເດ້ ເພິ່ນກໍໃຫ້ ເພິ່ນກໍຕາມພາສາເດັກນ້ອຍເພິ່ນນັ້ນແຫຼະ ບ່ອນໃດມ່ວນ ບ່ອນໃດມີຫຼິ້ນ ບ່ອນໃດມີກິນ ເພິ່ນກໍ ມ່ວນກໍຈັ່ງມ່ວນໃດມ່ວນມາ ບັດບໍ່ມີແຮງງ່າຍ. ມັນເວົ້າເລື່ອງຄວາມອົບອຸ່ນນີ້ແຫຼະ. ຄວາມອົບອຸ່ນນີ້ເວົ້າຕົງໆ. ມັນວ່າມີຄວາມອົບອຸ່ນເພິ່ນກໍຢູ່ໄດ້ ແຕ່ວ່າ ເຈົ້າຄິດຄືເຮົາບໍ່? ຖ້າເປັນເຮົານີ້ຮອດຊິໄຫ້ນຳກົ້ນແມ່ພຸ້ນ. ອັນນີ້ເຮົາວ່າເກັ່ງເລີຍ ນ້ອຍໆຊ່ຳນີ້ ຢູ່ບໍ່ລ່ອມປ້ອມແປ້ມຕາມພາສາ. ນີ້ໆ ທາງຫຼັງເຈົ້ານີ້ ຍັງແອບແມ່ຢູ່ນີ້ ຄໍຢູ່ນີ້ ຊ່ຳນີ້ກໍດີ ໄປເຊີລະຊ່ຳນີ້. ເຮົາ ຍອມຮັບຢູ່ ເຮົາວ່າກິນຕາມມີຕາມເກີດເນາະ. ແມ່ນໆ ແລ້ວກໍເວົ້າຂໍອະນຸຍາດນຳພີ່ນ້ອງເນາະ ບໍ່ມີອັນຜູ້ໃຫ້ຄຳແນະນຳຊີ້ນະ. ແມ່ນ ແຕ່ຂະໜາດຜູ້ພໍ່ແມ່ຢູ່ນຳແທ້ໆນີ້ ຕື່ນເຊົ້າມາຖືກພໍ່ແມ່ເວົ້າ ພໍ່ແມ່ບອກນູ້ນນີ້ນັ້ນນີ້ ກໍຍັງເປັນຫຍັງຊ່ຳນັ້ນຫັ້ນນະ. ກໍເຊີນແຫຼະນ້ອງໆເພິ່ນນີ້ ເລ່ລ່ອນສອງຄົນນີ້ ພາກັນໄດ້ຊ່ຳນີ້ກໍບໍ່ຕ້າວ່າ ໂອ້ ເກັ່ງເລີຍຊ່ຳນີ້ນະ ເກັ່ງໆ. ອ້າວເນາະ ແຕ່ຄາວເພິ່ນຍັງບໍ່ທັນໃຫຍ່ຂຶ້ນມາຊ່ຳນີ້ ນ້ອງບຸນທະວີກໍ ລາວກໍຮູ້ໄດ໋ ໜຶ້ງເຂົ້າໜຶ້ງນ້ຳ ເຮັດຢູ່ຄົວກິນສູ່ນ້ອງສູ່ເຕົ້າກິນ. ບັດນີ້ ແມ່ນ ພໍຕົກມາດຽວນີ້ແຫຼະ ນ້ອງເພິ່ນກໍອາຍຸຫຼາຍຂຶ້ນແລ້ວພີ່ນ້ອງເນາະ ແລ້ວກໍສະລິກບ່າວແລ້ວບັດນີ້ ກໍບວກກັບ ກໍຕາມໄວລຸ້ນນັ້ນແຫຼະ ຕາມພາສາພວມໄວຢາກຫຼິ້ນບັດນີ້. ກໍດື້ແດ່ພີ່ນ້ອງເນາະ ດື້ແດ່ ແຕ່ກໍເກັ່ງໆ ຍອມຮັບວ່າເກັ່ງຢູ່. ເອົ້າ ມາກັບຜູ້ສາວອີກແລ້ວ. ແມ່ນ ຊິບອກເມຍລາວ. ອໍ ແຮ່ງຖືໃຫຍ່ເຮີ້ຍມື້ນີ້ເອີຍ. ບອກເມຍລາວໂລດ ເມຍລາວຢູ່ເຮືອນ ເມຍລາວບໍ່ໄດ້ມານຳ. ອັນນັ້ນມອດນະພໍ່. ໂດຍ ສະບາຍດີ. ຖ້າເມຍບໍ່ມາ ເອົາຜູ້ສາວໂລດເນາະ ສາຍຟ້າເນາະ. ໂອເຄ ໂອເຄ ຊັ້ນ ຈົບຄລິບກ່ອນພີ່ນ້ອງ ເວລານາທີມັນຍາວແລ້ວເນາະ. ໂອ້ຍ ຫຼິ້ນເວົ້າຫົວເວົ້າຫຍອກ ເວົ້າຫົວມ່ວນກັນເດີພີ່ນ້ອງເດີ. ເອົາ ເລື່ອງຜູ້ແສບຜູ້ສາວຄືນີ້ແລ້ວ. ນ້ອງສາຍຟ້າວ່າເມຍບໍ່ມາມື້ດຽວ ເອົາຜູ້ສາວມານຳວ່າຊັ້ນ. ບໍ່ ປາກດີ. ປາກດີ ຢ່າຕີປາກເດີ. ບໍ່ໄດ້ຕີປາກ. ສະບາຍດີພີ່ນ້ອງ ບາຍບາຍ.